ܕܘܟܬܐ ܥܝܩܬܐ ܓܘ ܡܕܪܣܐ، ܐܝܬ ܠܗ ܬܠܬܐ ܡܕܪ̈ܣܐ ܩܪܐ ܠܗ ܓܘ ܚܕ ܡܕܪܣܐ. ܐܕܝܘܡ ܐܚܢܝ ܐܬܐ ܠܢ ܡܕܪܣܐ ܕܓܢܢ، ܘܐܝܬ ܠܢ قاعة ܕܓܢܢ، ܘܐܝܬ ܠܢ ܥܕܬܐ ܕܓܢܢ، ܘܗܘܝܬܘܢ ܒܣܝܡ̈ܐ ܪܒܐ. ܦܝܫܬܐ ܡܢ ܟܠ ܓܒܐ ܡܘܡܪܛܐ ܒܚܙܝܐ ܝܘܢ، ܡܕܢܚܐ ܓܗܐ ܐܚܪܬܐ ܡܘܪܕܢܬܐ ܒܚܙܝܐ ܝܘܢ، ܒܚܙܝܐ ܝܘܢ. ܒܪܝܐ ܡܢܕܪܫ ܡܠܝܬܐ ܡܢ ܛܥܘܢܬܐ ܒܚܙܝܐ ܝܘܢ، ܠܐ ܛܝܦܘܬܐ ܦܘܪܫܘܢܝܐ ܚܝܘܬܐ ܒܚܙܝܐ ܝܘܢ، ܒܚܙܝܐ ܝܘܢ. ܟܠܝ ܒܘܙܒܩ̈ܐ ܓܡܝܥܐ، ܩܘܬܐ ܕܬܐ ܐܬܐ ܟܠܝܐ، ܐܘܡܬܢ ܟܠ ܩܘܝܬܐ ܚܕܝܬܐ ܒܚܙܝܐ ܝܘܢ، ܒܚܙܝܐ ܝܘܢ. ܟܠܝ ܝܠܘ ܓܘܡܝܬܐ، ܥܠ ܚܕ ܣܘܦܪܐ ܡܘܬܝܬܐ، ܝܡܐ ܕܛܘܪ ܟܠ ܙܒܢܐ ܪܚܡܢܬܐ ܒܚܙܝܐ ܝܘܢ، ܒܚܙܝܐ ܝܘܢ. ܐܬܘܪ ܡܢܕܪܫ ܩܪܡܢܬܐ، ܥܠ ܕܫܡܢ ܘܒܒܢܬܐ، ܫܡܗ ܓܘ ܣܘܪܬܐ ܕܐܪܥܐ ܪܡܢܬܐ ܒܚܙܝܐ ܝܘܢ. ܕܘܢܝܐ ܗܕܘܪ ܓܢܗ، ܩܒܠܬܐ ܕܦܪܩܢܗ، ܐܪܥܐ ܡܢܕܪܫ ܦܘܫܥܢܐ ܫܪܝܬܐ ܒܚܙܝܐ ܝܘܢ. ܒܬ ܒܬ ܡܪܡܪ ܫܘܝܫܐ، ܓܘ ܢܗܪܐ ܕܛܠܒܘ ܕܘܝܫܐ، ܕܫܬܐ ܠܗ ܓܘܓܝ ܟܠܝ ܡܢ ܙܪܘܥܬܐ ܒܚܙܝܐ ܝܘܢ. ܫܘܬܐ ܕܢܘܝܪܐ ܡܢ ܗܡܐ، ܡܢ ܫܡܝܐ ܒܪܐ. ܟܡܐ ܕܐܡܪܚ ܘܬܢܚ ܒܘܬ ܐܢܝ ܬܪܡܝܬ̈ܐ ܓܢܒܪ̈ܐ ܕܒܚܙܝܐ ܝܘܚ ܒܥܝܢܢ ܠܐ ܝܠܗ ܡܠܝܢܬܐ، ܣܒܒ ܐܗܐ ܝܠܗ ܣܒܪܐ ܘܒܪܝܬܐ ܚܕܬܐ ܘܦܪܩܬܐ ܡܢ ܟܠ ܣܘܒܠܐ ܘܐܘܠܨܢܐ ܕܕܪܐ. ܐܝܟ ܕܒܚܙܝܐ ܝܬܘܢ، ܩܕ ܡܬܐ ܕܒܚܬܡܐ ܦܝܫܐ ܝܠܗ ܚܙܝܬܐ ܐܝܟ ܚܕ ܡܚܢܫܐ ܓܘܪܐ، ܘܐܗܐ ܡܢܕܝ ܐܬܐ ܠܗ ܠܐܝܬܘܬܐ ܒܐܘܪܚܐ ܕܣܝܥܬܐ ܥܠܝܬܐ ܕܨܒܘܬܐ ܕܟܠܕܝ̈ܐ ܣܘܪ̈ܝܝܐ ܐܬܘܪ̈ܝܐ ܕܝܠܗ ܒܪܫܢܘܬܐ ܕܪܒܝ ܣܪܓܝܣ ܐܓܐܓܢ. ܟܠ ܠܝܬܘܬܐ ܢܒܝܬܐ ܕܐܘܪܝܬܐ، ܓܘ ܐܬܪܐ ܕܐܬܘܪ ܡܢܕܪܫ ܡܠܟܘܬܐ ܒܚܙܝܐ ܝܘܢ، ܒܚܙܝܐ ܝܘܢ. ܐܬܐ ܕܐܬܘܪ̈ܝܐ ܒܦܢܐ ܕܐܬܪܐ ܥܠܝܐ، ܓܘ ܒܝܬܐ ܕܟܘܫܝܐ ܕܫܠܡܐ ܡܘܪܡܬܐ ܒܚܙܝܐ ܝܘܢ، ܒܚܙܝܐ ܝܘܢ. ܘܡܫܢܚ ܩܐ ܡܬܐ ܕܣܘܪܟܐ، ܕܐܘܦ ܗܝ ܝܠܗ ܚܕ ܡܢ ܡܬܘܬ̈ܢ ܥܬܝܩ̈ܐ، ܕܚܙܝܬܐ ܝܠܗ ܡܢܝܢܐ ܡܢ ܐܘܠܨܢ̈ܐ ܘܥܝܩܘܝܬ̈ܐ، ܘܦܝܫܬܐ ܝܗܘܐ ܡܘܢܫܝܬܐ ܘܪܘܦܝܬܐ ܠܚܕ ܓܒܐ ܕܠܐ ܚܕ ܡܪܐ ܝܢ ܒܩܪܢܐ. ܐܝܢܐ ܚܙܐ ܠܢ ܩܕ ܒܬܪ ܫܬܐܣܬܐ ܕܣܝܥܬܐ ܥܠܝܬܐ ܕܨܒܘܬܐ ܕܟܠܕܝ̈ܐ ܣܘܪ̈ܝܝܐ ܐܬܘܪ̈ܝܐ، ܕܝܠܗ ܒܪܫܢܘܬܐ ܕܪܒܝ ܣܪܓܝܣ ܐܓܐܓܢ، ܡܐ ܕܒܩܝܡܐ ܝܠܗ ܒܝܗ ܡܢ ܗܝܪ̈ܝܬܐ ܕܒܢܝ̈ ܐܘܡܬܢ، ܐܝܟ ܒܢܝܬܐ ܕܡܬܘܬ̈ܐ ܘܥܘܡܪ̈ܢܐ ܘܡܕܪ̈ܫܝܬܐ ܘܐܘܢ̈ܐ، ܘܦܬܚܬܐ ܕܐܘܪ̈ܚܬܐ ܘܫܪܟܐ. ܘܒܢܝ̈ ܡܬܐ ܕܣܘܪܟܐ ܡܘܩܪܒ ܠܗܘܢ ܚܕ ܡܛܠܒ ܩܐ ܣܝܥܬܐ ܥܠܝܬܐ، ܘܒܟܠ ܚܕܘܬܐ ܦܝܫ ܠܗ ܩܒܝܠܐ ܡܛܠܒܝܗܝ، ܘܦܝܫ ܠܗ ܥܒܝܕܐ ܡܢܝܢܐ ܡܢ ܬܪܡܝܬ̈ܐ ܩܬܝܗܝ. ܟܕ ܦܝܫ ܠܗܘܢ ܒܢܝܐ ܒܫܢܬܐ 2006، 40 ܒܬܘܬ̈ܐ ܘܒܐܣܟܡ̈ܐ ܦܪ̈ܝܫܐ ܘܚܕܬ̈ܐ. ܘܦܝܫ ܠܗ ܦܬܝܚܬܐ ܐܘܪܚܐ ܩܐ ܡܬܐ ܒܝܪܝܟܘܬܐ 9 ܟܝܠܘܡܬܪ̈ܐ. ܐܗܐ ܥܡ ܚܦܪܬܐ ܕܚܕܐ ܒܝܪܐ ܕܡܝ̈ܐ ܕܫܬܝܬܐ ܘܐܣܪܬܝܗܝ ܒܫܒܟܐ ܩܐ ܟܠܗ ܡܬܐ، ܘܡܬܒܬܐ ܕܬܢܟܝ̈ܐ ܓܘܪ̈ܐ ܕܚܙܐ ܠܢ ܘܚܙܚ ܠܗܘܦܟ ܥܒܕܐ ܕܒܢܘܢ̈ܐ ܕܡܬܐ ܕܣܘܪܟܐ، ܐܢܝ ܕܗܠ ܗܕܝܐ ܠܐ ܝܗܘܘ ܗܘܡܢ̈ܐ ܕܚܙܝ ܠܡܬܝܗܝ ܒܢܝܬܐ ܘܬܘܡܡܬܐ، ܘܛܥܝܢ ܠܗܘܢ ܡܢܬܐ ܪܒܐ ܓܘܪܬܐ ܡܢ ܣܝܥܬܐ ܥܠܝܬܐ ܘܦܪܝܫܐܝܬ ܡܢ ܪܒܝ ܣܪܓܝܣ ܐܓܐܓܢ، ܡܢ ܝܘܬܪܢܐ ܘܥܘܕܪܢܐ ܕܡܘܡܛܝ ܠܗ ܩܬܝܗܝ. ܟܝܒܝ ܠܟܘܪܣܝܐ ܕܓܢܬܐ، ܚܦܪ ܕܝܢܬܐ ܚܝܠܢܬܐ، ܡܢܕܪܫ ܡܨܝܬܐ ܕܩܪܬܐ، ܟܐܢܘܬܐ ܒܚܙܝܐ ܝܘܢ. ܚܘܛܢܐ ܡܣܠܝܢܐ، ܩܢܘ ܚܪܝܐ ܣܢܕܢܐ، ܝܐ ܚܝܠܐ ܒܬܝ ܓܘܪ̈ܐ، ܡܠܟ̈ܐ ܓܢܒܪ̈ܐ، ܗܒܠܘܢ ܐܪܥܬܢ ܩܬܢ، ܡܪܝ ܡܐܟܠܬܢ. ܫܒܘܩܘܢ ܩܕ ܐܘܡܬܢ ܚܝܐ ܚܝܘܬܐ ܒܥܝܐ، ܐܘܡܬܢ ܚܝܘܬܐ ܒܥܝܐ، ܫܒܘܩܘܢ ܩܕ ܚܝܐ. ܒܥܝܚ ܟܬܒܐ ܘܩܠܡܐ، ܒܥܝܚ ܚܝܘܬܐ ܘܫܠܡܐ، ܠܐ ܕܪܝܡܘܢ ܒܘܡܒܐ ܠܪܝܫܢ، ܠܐ ܒܙܒܩܘܢ ܠܗܘܢ ܐܢܫܢ. ܟܡܐ ܥܒܪܐ ܒܚܕܪܐ، ܡܢ ܬܪܥܐ ܠܬܪܥܐ ܥܒܪܐ، ܫܒܘܩܘܢ ܐܬܪܢ ܒܢܚ ܠܗ، ܬܪܥܐ ܠܐܪܚܐ ܦܬܚܚ ܠܗ. ܝܐ ܚܝܠܐ ܒܬܝ ܓܘܪ̈ܐ، ܡܠܟ̈ܐ ܓܢܒܪ̈ܐ، ܗܒܠܘܢ ܐܪܥܬܢ ܩܬܢ، ܡܪܝ ܡܐܟܠܬܢ. ܫܒܘܩܘܢ ܩܕ ܐܘܡܬܢ ܚܝܐ ܚܝܘܬܐ ܒܥܝܐ، ܐܘܡܬܢ ܚܝܘܬܐ ܒܥܝܐ، ܫܒܘܩܘܢ ܩܕ ܚܝܐ. ܚܛܝܬܐ ܝܠܗ ܚܛܝܬܐ، ܚܛܝܬܐ، ܚܛܝܬܐ ܟܬܝܒܬܐ ܒܬܫܥܝܬܐ، ܗܘ ܒܪܢܫܐ ܩܕܡܝܐ ܒܠܐ ܚܕ ܒܝܬܐ ܒܚܝܐ. ܠܐ ܚܦܘܪܘܢ ܠܗܘܢ ܐܪ̈ܥܬܢ، ܠܐ ܠܒܠܘܢ ܩܝܡܝܬܢ، ܚܝܢܐ ܡܪ̈ܘܬܐ، ܫܒܘܩܘܢ ܚܝܚ ܒܐܪܥܬܢ. ܝܐ ܚܝܠܐ ܒܬܝ ܓܘܪ̈ܐ، ܡܠܟ̈ܐ ܓܢܒܪ̈ܐ، ܗܒܠܘܢ ܐܪܥܬܢ ܩܬܢ، ܡܪܝ ܡܐܟܠܬܢ. ܫܒܘܩܘܢ ܩܕ ܐܘܡܬܝ ܚܝܐ ܚܝܘܬܐ ܒܥܝܐ، ܐܘܡܬܝ ܚܝܘܬܐ ܒܥܝܐ، ܫܒܘܩܘܢ ܩܕ ܚܝܐ. ܡܬܐ ܕܣܘܪܟܐ 1948 ܗܝܬܐ ܝܠܗ ܡܢ ܗܓܝܪܟܐ ܠܐܟܐ، ܐܢܐ ܗܘܝܐ ܠܝ ܓܘ ܕܐܝܐ ܡܬܐ ܣܘܪܟܐ. ܣܘܪܟܐ ܒܢܝܬܐ ܝܠܗ ܒܝܒܢ̈ܐ ܕܠܒܢܐ ܘܛܝܢܐ ܘܐܝܢܟܐ ܡܝ̈ܐ ܠܝܬ ܗܘܐ ܠܢ. ܘܫܢܬܐ ܕ1963 ܗܓܡ ܠܗܝ مثلا ܒܪܝܫܢ ܒحكومة ܩܡܬܐ مركزية. ܗܠܢ ܡܘܩܛܠ ܠܢ مختار ܕܡܬܐ ܕܝܢ ܓܘܠܘ ܨܘܡܘ ܘܚܕ ܐܝܙܝܕܝܐ ܓܗܘܪ ܥܠܝ. وبعدين ܦܝܫܠܢ ܚܡܟܡ، حول ܠܗܝ ܬܐ ܡܕܝܢܬܐ ܒܓܕܕ ܡܘܨܠ ܕܘܟܢ̈ܐ. ܘܫܢܬܐ ܕ1975 ܓܗܬܐ ܒܢܝܐ ܠܢ نفس الدكتة. ܘ1988 ܓܗܬܐ ܣܘܪܟܐ ܚܪܘܠܐ ܘܓܡܦܠܫܝ ܠܗ وحول ܠܢ ܠܟܠܗ ܕܘܟܢ̈ܐ ܕܡܕܝܢܬܐ. ܪܒܝ ܣܪܓܝܣ ܐܓܐܓܢ ܗܘ ܒܣܝܡܐ ܪܒܐ ܩܡ ܠܗ ܒܢܐ ܠܗ ܐܝܐ ܡܬܐ ܛܠܢ ܣܘܪܟܐ، وجبة الأولى، ܐܪܒܝܒܐ ܝܥܢܝ. ܘܐܚܢܝ ܘܐܚܘܢܘ̈ܬܢ ܐܝܙܝܕܝ̈ܐ ܡܘܚܕܐ ܠܢ 10 ܒܝܬܢ̈ܐ ܬܐ ܐܝܙܝܕܝ̈ܐ، ܬܠܬܝ ܬܠܬܐ ܠܢ ܐܚܢܝ ܣܘܪ̈ܝܐ. ܘخدمات ܕܐܚܪ̈ܢܐ ܓܪܫ ܠܗ بالنسبة ܠܡܬܐ ܣܘܪܟܐ، شارع ܓܡ ܥܒܕܝ ܠܗ بتعديل، ܕܘܩ ܠܗ ܡܢ ܐܠܘܟܐ ܠܒܚܬܡܐ ܠܣܘܪܟܐ ܦܠܛܐ ܩܨܪܝܙܢ. بالنسبة للشارع، وبالنسبة ܠܡܝܐ، بئر ارتوازي، ܚܦܪܢ ܓܘ ܣܝܡܝܠܐ، تقريبا 200 ܡܬܪ ܦܠܛ ܠܗܝ ܡܝܐ صافي، ܝܥܢܝ.